นะโมตัสสะบะภคะะควะวะะโตอะรอะหรันะหะโตสันมะมาสัมพุโมทธตััสสสสะะนนะะโโมมตัสตัสสะสะภะควะนวะะโมโตตัสอะสระะหะนะโตโมสัมตมัสาสัมพสุะทธัสสะตัสนะนโมะโมตตัสัสสสะะภะควนะะวโมะโตตัสอะอระะระหะโตสัมมาสสััมมมพุาทธัสัสมพสุทธัสสะะตะมอระบังกงสามีนันเนบเตียนเสียวจีเลยบ่เตียนเสียวุฒุนับกูธรรมิกาเถระวุฒุธรรมิกาลูกขอเรมาเทียวุฒุไอ้ดอกคาถาเนี่ยนาอัตตาเหตุนาปรัตตาเหตุนาบุตรามิสีนาเดนันนารัตถังนาอิสียาอัตถามีนาตมิติมัตโนตาดีลวาปิญญวาธรรมิโกติยาสายดาลีเรียนเนเนลีโลโลนี่เรียนมาจากมาบูเตนารีบูบูรอยายายทาร์ไอ้ดอกปรัตตาเหตุบอดังปรัตตาเหตุปรัตตากะระโบเหตุกะระโบคว่ำเนี่ยนะเอาซ้อนได้มาจรตาตีละวาตราตาลีกะตะลงเนี่ยไปถาตีละวากะตะลงไอ้รอตาตีละวาไอ้รอดีกาถาဖြစ်ပေါ်လာခြင်းရဲ့အကြောင်းဒီกาถาကိုဘယ်လိုဖြစ်ပေါ်လာသလဲဒါကိုအကြောင်းလိုက်လိုက်တဲ့အခါကျတော့မြတ်စွာဘုရားလက်ထက်တော်အခါတော့ဒီတာဝတိမြို့မှာအမျိုးကောင်းသားတယောက်ရှိတယ်။အဲ့ဒီအမျိုးကောင်းသားကသူကတရားသဖြင့်နေတယ်အိမ်မှာမိသားစုကိုပြုစုလုပ်ကြွေးတဲ့အခါမှာတမာအာဇီဝနဲ့အောင်းမွန်မွန်လှုပ်လှုပ်ပြီးတော့တရားသဖြင့်နေတယ်ပေါ့တော့၅ပါးသီလဆောင်ထိန်နဲ့၅ပါးသီလလုံခြုံနဲ့ယရဏ၃ပါးကိုစီကတ်တယ်စသဖြင့်အဲ့လိုတရားသဖြင့်နေလို့သူ့ကိုသူ့ပင်ရဲ့နာမည်ကတော့ဘယ်လိုရှိလဲမသိဘူးအဲ့တော့ပေါင်းကြံနေပြီတော့ဩဒီတကားဟာဖြင့်ဒီလူဟာဖြင့်တရားရှိသူပဲတရားနဲ့နေသူပဲတရားရှင်ပဲတရားသဖြင့်နေသူပဲလို့ဒီလိုအဓိပ္ပာယ်ရတယ်ဓမ္မိကာဆိုတဲ့နာမည်ပေးလိုက်တာတော့အများကဓမ္မိကတကားကြီးဓမ္မကတကားကြီးလို့ပြောရင်သူပဲဆိုတာသိတာပေါ့အဲ့လိုဓမ္မိကသူ့ပင်ရင်ကိုစိတ်ဓာတ်ကကောင်းပြီးတော့အဲ့လိုအလုံးလုံးတဲ့အခါမှာလည်းပဲတမာအဇီဝကြာကြာလုပ်တယ်မိသားစုကိုချမ်းသာတာဖြစ်အောင်ပြုစုတယ်ပြီးတော့လောကကိုဓမ္မကိုမချုပ်ဘူးပေါ့လောကအပြစ်လည်းပဲမရှိအောင်သူနေတယ်တရားသဘောဓမ္မနဲ့ပတ်သက်လို့ရှိရင်လည်းမချွတ်အောင်နေတယ်အဲ့လိုနေတာမျိုးကိုဒါဓမ္မိကလို့ခေါ်တာပဲဆိုတော့သူကတရားဘက်ကိုအမတန်ဝါသနာပါတယ်ပေါ့ပါတော့နောက်ကျတော့သူကဘုန်းကြီးဝတ်ချင်စိတ်ပေါက်လာတယ်ဘုန်းကြီးဝတ်ချင်စိတ်ပေါက်လာတဲ့အခါကျတော့မိမကိုတိုင်မြင်တယ်သူဘုန်းကြီးဝတ်ချင်တယ်ဆိုတော့မိမအဲ့ဒီမှာတားတယ်မိမနဲ့တိုင်မြင်တော့သူကတော့မသိဘူးပေါ့သူဘုန်းကြီးဝတ်ချင်ပေါက်လာတော့မိမနဲ့တိုင်မြင်တဲ့အခါမိမကနေပါဦးရှင်ရတာမသိတာကျမဘိုက်ထဲမှာရှင်ကလေးရှိနေပြီတဲ့ပြီးတော့ကလေးကုံဝင်ရှိနေအဲဒါကြောင့်ဒီကလေးလေးမွေးပြီးတဲ့ဒီအောင်စောင်းပါအောင်ဒီကြောင့်သူတယောက်တည်းကလေးနဲ့ဒုက္ခရောက်နေမယ်အဲ့လိုပြောတော့သူကအဲ့ဒီမှာသူ့ဆန္ဒကိုနောက်ဆုတ်ပြီးတော့အဲသူ့ကိုစောင့်ရှောက်ရင်းနဲ့နေလိုက်တာနေနေတော့ကလေးကိုလာလဲဆွဲလာပွားပြီးတော့ကလေးလေးပြေးနိုင်လွှားနိုင်တဲ့အချိန်ရောက်လာပြီပေါ့ပြေးနိုင်လွှားနိုင်ဆိုတနည်းနည်းနည်းလောက်ရှိလာမှာပေါ့အဲ့လောက်ရှိလာတဲ့အခါတခါသူကသူ့ဆန္ဒကိုဖော်ထုတ်ပြန်ကိုင်မင်းပြောတဲ့အတိုင်းပဲကလေးလေးမွေးတဲ့အထိငါစောင့်လာပြီဟိုဆိုသူပြေးလိုက်လွှားလိုက်နဲ့ဖြစ်နေပြီအဲ့တော့ငါဘုန်းကြီးဝတ်တော့မယ်ခွင့်ပြုပါဆိုတော့မိမနေပါဦးသူအရွယ်ရောက်အောင်လေတော့စောင့်ပါဦးသူပညာသင်ပေးရမှာရှိတယ်ပညာတက်လေးဖြစ်လာအောင်တော့စောင့်ရှောက်ပေးပါဦး
สรอะไรมาตัวเอ้หอบไปละเว้ยกะเลเล่ฆ่ารู้จองอยู่พี่รอลุเปยยอกล่ะงามาละตาวันชีได้เลยดิรอตุเปียนตะลิผิดละอ๋ออายุเลยอกละงาสาวมาเว้ยเอลุต้วยพี่รอตัวนี่ล่ะนี่ๆเนี่ยเนาะอายุเลยอกละได้ถ้าจะรอมาต้ายเมียนเนี่ยต้ายเมียนเนาะไม่ว่ามาผิดละเลยอ๋อกะเลเล่อายุยอกตู้ไอ้หนอยะตาลิฉาได้อธิรณีซะหมองเอามีลิดิมีลิดิบาริยะละมีฉีซะหมองบาญาไหนดูပြောတော့တော့ပြောတော့ไอ้นี่มาตะกามณีနိုင်တော့ดีไม่มาง่ากะเลมะมวยกันเนี่ยดีง่าพ่อญีเวมะสันดาดีเลต้าลาเกรากูกะเลไอ้หนองจาได้อธิถ้าหมูมีมวยได้อธิดีอ๋องส่องไก่นี่ทุกข์เว้ยตูเนี่ยดีโหลตาပြောနေရရင်တော့ငါခွန်ကြီးဝခွန်ရှိမှာမဟုတ်တော့ဘူးဆိုပြီးတော့နောက်ကျတော့မတိုင်မင်းတော့မတိုင်မင်းနဲ့တခါတည်းထွက်ပြီးတော့ခွန်ကြီးသွားဝယ်လိုက်တာအဲဝယ်ပြီးတော့မြတ်စွာဘုရားကြီးကတရားတွေဘာတွေတောင်းပြီးတော့ငိုရေးရလဲသူကစိတ်ကတရားပဲယာယီနေတဲ့လူဆိုတော့မြတ်စွာဘုရားကြီးကအဲ့ဒီကမ္မထာတောင်းပြီးတော့တကယ်ပြင်းပြင်းထန်ထန်ကျင့်လိုက်တာမကြဘူး၄၅ရက်လောက်နေတော့ရန်တာကြီးဖြစ်သွားရဟနာကြီးဖြစ်တော့အမတန်ငြိမ်းချမ်းတာကိုရဟနာရဲ့ဘဝကိလေသာအပူတွေမရှိဘူးလောဘဒေါသမောဟအပူတွေမရှိဘူးပြီးခဲ့တဲ့အလုပ်တွေအတွက်လည်းပူပန်စရာမရှိတော့ဘူးမပူပန်တော့ဘူးဟိုးအနာဂတ်လာမယ့်ဘဝလာမယ့်နေ့တွေအတွက်လည်းပဲပူပန်စရာမရှိမပူပန်တော့ဘူးတော့ပိစုံပန်တဲ့တဲ့လေးနဲ့သူကနေနိုင်သွားပြီတော့ဆုံးကံစားချမ်းသာတာလေးနဲ့ရဟန်းဘဝမှာနေလာတာပေါ့အဲ့လိုနေလာတော့သူကဒီလူဘွားတုံးကသားနဲ့မိမကိုသတိရလာပြန်တယ်ဟောဒီချမ်းသာသူလောကလူဘွားကြီးမှာသူကနေခဲ့ပြီချမ်းသာသာနဲ့နေခဲ့တယ်လူချမ်းသာဘလို့ပဲချမ်းသာချမ်းသာခုလိုတရားရထားတဲ့တရားရှင်တို့ရဲ့ချမ်းသာဘုရောဘယ်လိုမှမမှီနိုင်ဘူးလူဘဝကချမ်းသာတယ်ဆိုလို့ဒုက္ခဆင်းရဲကနှုတ်ကလိုက်အဲ့ဒါကြောင့်ငါရတဲ့ချမ်းသာကိုငါသားနဲ့မိမကိုငါရောက်ပေးမယ်ဆိုပြီးတော့အဲ့ဒီမှာသားနဲ့မိမကြီးပြန်လာခဲ့တာသူကပြန်လာပြီးတော့အဲ့ဒီမှာသားကိုအရင်တရားဟောတာသားတရားဟောတော့သားကလည်းပဲအဲ့ဒီမှာတရားသဘောကြပြီးတော့ဘုံကြီးဝဲလိုက်တာဘုံကြီးဝဲပြီးတော့တခါမကြဘူးသူကလည်းပဲသူ့ဖခင်ရဲ့ဆုံးမချက်မြတ်စွာဘုရားရဲ့ဆုံးမချက်နဲ့တရားတွေအားထုတ်လိုက်တာတခါလေတရားရပြီးတော့ယန္တာကြီးဖြစ်သွားတယ်အဲယန္တာကြီးဖြစ်သွားတော့မိမကသူကတရားဟောဝင်မလို့မိမကပရမတော့မရဘူးအဲနောက်ပိုင်းကျတော့မိမကဘယ်လိုစဉ်းစားလာလဲဆိုတော့ငါ့တယောက်တည်းငါ့ဘဝဒီယောက်ျားနဲ့သားအတွင်ငါသူတို့ကိုပြုစုရင်းနဲ့နေနေရတာပဲလူဘဝမှာခုသူတို့နှစ်ပါးကသူတို့နှစ်ယောက်ကဘုန်းကြီးဝတ်သွားငါတယောက်တည်းပါလူဘဝမှာဘာဖြစ်တော့မလဲသူတို့မရှိမှတော့ငါလည်းပဲမနေတော့ဘူးဆိုအဲ့ဒီထာမသူကယဟမဝတ်တယ်ပေါ့ဘိက္ခုနီသာသနာယဟမဝတ်တယ်ဝတ်ပြီးတော့သူကလည်းပဲအားထုတ်တယ်ကျိုးသားတော့သူကလည်းရဟန္တာမကြီးဖြစ်သွားတယ်။အဲဒီတော့ဘလောက်ကောင်းတယ်ဘုံတို့တွေးကြည့်လို့ရှင်။သူတော်ကောင်းတယောက်ကိုအမိပြုပြီးတော့သားရောသူ့ရဲ့မိမရောတခါတည်းရဟန္တာကြီးတွေဖြစ်တာ။အဲဒီမှာရဟန်းတော်တွေကချိန်မွန်ကြတာဒီသားမိ၃ယောက်ကို။ဟာဒီဓမိကဆိုတဲ့ကိုတော်လေးတဲတော်တာပဲ။သူကိုယ်တိုင်ကတရားတွေရှိပြီးတော့သူရဲ့တာမရကိုလည်းပဲတရားရှိအောင်သူလုပ်နိုင်တယ်တော့တော့တကယ်လူပဲဆိုပြီးတော့ရဟန်းတော်တွေကအဲ့လိုချိန်မွန်းကြတာအဲ့ဒါကိုမြတ်စွာဘုရားသိတော်မူတဲ့အတွက်ကြောင့်ကြွလာပြီးတော့မင်းတို့ဘာတွေများပြောနေကြလဲဆိုတော့ဩဒီလိုဒီလိုပါပဲဘုရားဆိုမြတ်စွာဘုရားရှောက်တော့အေးအဲ့ဒါပဲလူဆိုတာကအထူးအပြင်ပညာရှိပေါ့ပညာရှိသူတော်ကောင်းဆိုတာကိုအတွက်ကြောင့်မလို့ဒီကောင်းမှုမကောင်းမှုကိုမလုပ်အောင်မကောင်းမှုလုပ်လို့ရှိရင်ကိုဒုက္ခရောက်မယ်။သူများအတွက်ကြောင့်လည်းပဲ
มาก้ามูมาลูกมาก้ามูลูกลูกเสียตุ้มยาเล่ตุ้มข้าวเหนียวกูเล่ตุ้มข้าวเหนียวแล้วไอ้ที่มาก้าเนี่ยเป็นมวยมูเนี่ยมาก้าเนี่ยลูกเนี่ยตาอะไรไปลูกไม่ชี้เต็มหูตาอะไรไปมาก้ามูเนี่ยเป็นมวยเต็มหูตาช่วยไหมตมีช่วยไหมสุดหรอมาก้าหน้าดีลูกปีดอกมาก้าเนี่ยลูกดีลูกปีดอกมาลูกเต็มหูดีดูงับยิ่งเสียวสาดิเสียงสูบีโร่มาข้อมูลเรื่องลมไม่ส่วนเลยมาไก่ฟูโร่แต่ยี่สี่ข้าองสูบีโร่แต่ยี่งาเป็นใบโร่โอชูไหมมาข้อมูลเพี้ยนเลยมาเดียดเพี้ยนอากูดูสิเนี่ยลมไม่ส่วนเลยมาข้อมูลมาลมเต็มหูดูโร่ก็ไม่รู้สิไอ้โร่ไอ้ที่มาเดียดเพี้ยนเนี่ยก็ยังเปลี่ยนสมุจีวามุกไม่รู้เต็มไม่รู้ว่าเป็นอะไรส่วนเอ็ดลูกปกุมาเอ็ดลูกไม่รู้ได้ปกุมาก็ด้วยตุ้มยาด้วยมาข้างเนี่ยลูกไม่รู้ได้ปกุมาถ้าดีลาสีเลยลูกขอเลยถ้าดีแล้วดีลาสีเลยเป็นอะไรสิ่งที่เราได้ขอเลยไอ้เราเอ็ดลูกดีลาสีเลยเป็นอะไรสิ่งที่ส่วนใหญ่ปกุมาดามิโกเดียชีเดลูกขอเลยนะสอบยาเอริฮาวยี่วัยวิโรดามิกาลูกไม่รู้พิจารณาเอราอูมาเบบิโรดีการาอูฮอดวาระแต่ดีการาพิบอนี่จังไอ้ดามิกาเนี่ยดูยังมีตาสุตามยาโยกโนเดียชินิพิจารณาพระมารดูดูเดียวเดดามิกาบ่เดียชินบ่นอกจากตายอมียายอธรรมิกาเตียชินิဖြစ်ကုန်အဲ့ဒါကြောင့်မြတ်စွာဘုရားသူတို့ကိုအတုယူပြီးတော့မင်းတို့အဲ့လိုကျင့်ရမယ်ဆိုတဲ့အကြောင်းဒီဃာရာနဲ့ခေါ်လိုက်တာအဲ့တော့ဃာရာကြည့်လိုက်မယ်ဆိုရင်နအတ္တဟေတုနပရတဟေတုနဗုဒ္ဓမိတ်ဆေနဒနန္နရထံနအေစီယအာဓမ္မီနသမိတိမတ္တနောตาดีละวะปัญญาวะธรรมิโกติยาไอ้มาดีการามาตัวမြုပ်နေတယ်ณอัตตหิตุณဆိုတာမပဲอัตตหิตุဆိုတာမိမိတကိုယ်ရဲ့အကြောင်းကြောင့်อัตตကမိမိကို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 ဟေတုဆိုတာအကြောင်းပြီးတော့ဒီပုတ်တွေကြတော့နည်းနည်းလေးလေးနဲ့တယ်သူအဟိုရင်စာနေထားတယ်เหตุဆိုတဲ့ပုဂ္ဂိုလ်သူကပထမဝိဘတ်လို့ပြောတယ်เหตุเหตุเหตุဒီလိုเหตุอ่ะသူရဲ့ဥကာရန္တပုံဥဆုံးနေတဲ့ပုံဥဆုံးနေတဲ့ပုံဆိုတော့ပထမဝိဘတ်ပုံเหตุပထမဝိဘတ်ကိုတိဘတ်ကိုတက်ပြီးတော့ခြေပစ်ထားတာเหตุပဲဖြစ်တယ်အဲ့လိုဒိုင်းမလို့ဒီเหตุရဲ့ပထမဝိဘတ်ဆိုရင်များသောအားဖြင့်ဒီပထမပုတ်တို့ရာရာခာကိုတို့ပေးပထမဝိဘတ်ဆိုရင်တီးပေးမယ်ကိုတို့တို့တို့ပေးနိုင်တယ်ဒါပေမဲ့ဒီမှာကျတော့တော်ထူးဆန်းတယ်ဒါရီရဟိုဒါရီကျတော့တိသမှန်မှရတယ်အဲ့ဒီဟေတုလို့ခေါ်တဲ့ပထမဝိဘတ်ကအဲ့ဒီဟာမျိုးမှာအကြောင်းကိုဟောတဲ့အတွက်ကြောင့်အကြောင်းဆိုတဲ့အနက်ကိုဟောတယ်တဲ့ပစ္စမီအနက်ပေါ့ပစ္စမီဘတ်လို့ရှိရင်ပုရိသာပုရိသတမပုရိသမပုရိသယောက်ျားချောင်းယောက်ျားမှယောက်ျားချောင်းမှချောင်းအောက်ထက်ပင်စုဤစေဝပင်စုဤဘဆိုလို့ရှိရင်မှတို့ချောင်းတို့အောက်တို့ထက်တို့ဒီလိုတွေအနက်ပြားရတယ်ခုမှကျတော့အဲ့လိုပင်စုမီမဟုတ်ခဲ့နဲ့ပထမကိုအဲ့ဒီတိုင်းပြန်ပါတဲ့တော့ပထမဤဘကပင်စုမီအနက်မှာတက်တယ်လို့ခေါ်တယ်ပင်စုမီဘထားတဲ့ဘာရဲ့နဲ့မထားဘဲနဲ့ပထမဝိဘတ်ကြီးလာထားတယ်အဲ့ဒီပထမကတီတို့ကိုတို့ပေးရတဲ့ရိုးရာပထမမဟုတ်ဖက်နဲ့ပင်စမီအနက်မှာတက်ထားတဲ့ပထမဖြစ်တဲ့အတွက်ကြောင့်ကြောင်းလို့အနက်ပြန်ပါတဲ့အဲ့လိုဆိုတော့အတ္တဟိတုမိမိရဲ့အကြောင်းကြောင့်ကိုယ့်အတွက်ကြောင့်ကိုယ့်အတွက်နဲ့ကိုယ့်အတွက်ကြောင့်ကြောင်းလို့ပြန်ပါတဲ့ဒါတော့อัตตหิตุကိုယ်အတွက်ကြောင့်နသူကလည်းပဲကရိယာမပါဘူးဖြစ်နေကရိယာမပါတော့ကရောတိလို့ဒီလိုထည့်ပါတဲ့အထေကရာအဲ့ဒါကျတော့ထည့်ပြတယ်မ
นากรอดีมาบิวกรอดีส่วนบิวเลยบ่นากรอดีส่วนมาบิวบ่ดีรอดาเรจรอกว่าไล่มาถามไหมปาลีเรามามาบาร์รอตัวมาบีส่วนดีแต่ในพี่วันดีรอมิมิจองจองมาลูดีรอเรื่องจ้าจีไปลงมาได้ไหมมาบีส่วนบ่นาตัวก็มาลูไว้ทุกทีอันใดตัวมิมิจองจองมิมิตัวจองก็ตัวนี้นามาสุรน่าฮะกริยาเนี่ยคู่เนี่ยตัวยามะบ่กริยาเนี่ยตัวไหลดอกกรอดีตัวไหลดอกน่ากรอดีมะบิวกูอันตัวจอมมะบิวมะบิวกูตัวบ้ามะบิวร่าเลยสุดเลยกัมโบกันลูลาบยันเลยลูลาโรเทกราเชียริยาพาเทด่าเลยตัวบ้าบังมะกองมุกูอันตัวเนี่ยกูอันตัวจอมมะกองมุมะลูบานเนี่ยมะลูผู้บ่น่ากรอดีมะลูเอริมาตะคานากรอดีสรกรอดีเยกัดดาโลลาเปียนเนกัดดาโลรอกัดดาโอเทไลดอปันดีดอนามาเราเสียรอยเทราเรคันเนตุ่ยเลยมั้ยปันดีดอนามาโลเทวาเรกัดดาบาวโลเลกรอดีเยกัดดาฮอผิดดอตุ่ยเยกัดดาโกปันดีดอโลดิโลปุริโตดาเนตุออปฐมาวิบัติเทกดาหกดาปรมาดิโรปานิโดนามาปัญญาชิมีดีมีดีตระโซราโบมาโลตะไลเปียนะปัญญาชิโซรานากรอดิมะปิゅบูบามะปิゅดาเลปาปันมะก้องมุโกมะปิゅไปรอปาปันปันดิโดนามาปาปันนากรอดิกรอดิเลดิโร3บုတ်แท้อะเลโลโซราปานิโดนามาตัวได้ตบုတ်แท้กัดดาแท้อ่ะมั้ยปาปันตัวได้กัมบုတ်ทุติยาอยู่บะแท้อ่ะมั้ยกรอดีตัวได้กริยาแท้อ่ะมั้ย3บုတ်แท้มานาอัตตะเหตุตัวได้ปုတ်เยอดิเวก็ปอล้วนเลยแต่อย่างนั้นไอ้ราမျိုးนี้จ้ะเรากูอ่ะไล่หมัดทาโลไล่หมัดทามากูย่าดิไตญีตาဆိုလို့ရှင်ဘာမှไม่ติดทีတော့ไอ้3บုတ်แท้ပြီးတော့အ내ပြန်လိုက်တဲ့အခါကျတော့ปานิโดนามะปัญญาชิมีติอัตตะเหตุมิมิอิอะจองจองโกอะตั่วจองโนปาปันมะก้องมุโกนะกรอดิมะปิゅโนตูรอก้องหมั่นโลชิเยเนตูรอก้องโซโลชิเยโกอะตั่วจองมุโลรออะกุโตมุมะก้องมุมะปิゅมุคุณะธัมมิกาอุปาทกาบ่ธัมมิกาမထေလို့ဘောလူဘွားတို့เนี่ยตัวตู้อั่วจองซูပြီးတော့မကောင်းမှုကို तू မလုပ်ဘူးဒါလေးကို तू อ่ะပြောချင်တာအဲ့တော့နတ်အတ္တဟိတုဒီဟာလေးကိုမြင်ပြီးတော့ကို့အတွက်နဲ့ကိုတော့ကို့အတွက်จองတော့မကောင်းမှုမလုပ်ဘူးပညာရှိဆိုရင်ဟောဒါလေးအသေးပဲထွက်တော့ဘူးအဲ့နောက်တစ်ချက်နတ်ပရတဟိတုအဲ့တော့ပရတကသာဝိပတိဖြစ်နာကြီးပရတပုရိတ္တဟောဒုဟာနဲ့သွားတူနေတယ်သူတော်ဘာဤဟေတုအကြောင်းကြောင်းဒါဟေတုကလည်းခုနလိုပဲပရမဝိပတ်ပဲပရမဝိပတ်ကိုကြောင်းလို့ဘာသာပြန်မယ်ဒါပရတသူတော်ဘာဤဟေတုအကြောင်းကြောင်းသူတော်ဘာအတွက်ပါပန်မကောင်းမှုကိုနဂရောတိမပြုတ်အဲ့တော့ခုနလိုပဲပါပန်နဂရောတိဒါလိုက်ဖြစ်ရအဲ့တော့နှစ်ခုပြောလိုက်တော့ဘာပြောလဲနာအတ္တဟိတုဆိုတာကိုယ်အတွက်ကြောင့်မကောင်းမှုမလုပ်ဘူးပညာရှိရနာပရတ္တဟိတုသူတော်ဘာအတွက်ကြောင့်လည်းပဲမကောင်းမှုမလုပ်ဘူးတော့နှစ်ချက်ပေါ့ကိုယ်အတွက်သူတော်ဘာအတွက်ပေါင်းလိုက်တဲ့အခါကိုယ်အတွက်သူတော်ဘာအတွက်မကောင်းမှုမလုပ်ဘူးပညာရှိမှန်ဒါကြောင့်အဲ့ဒီဟာနှစ်ဝက်ကြပေါ့နာအတ္တဟိတုကတဝက်ကြနာပရတ္တဟိတုကတဝက်ကြအဲ့တော့အဲ့ဒီနှဝဲကြလို့ဟာမပြေးမဆုံးဖြစ်နေလို့ကရောတိဆိုတဲ့ကရိယာဘုတ်ထည့်ပေးရမယ်ပန္ဒီတော်နာမဆိုတဲ့ကတ္တဘုတ်ထည့်ပေးမယ်ပထမဝိဘတ်ပါပန်ဆိုတဲ့ဒုတိယဝိဘတ်နဲ့မကောင်းမှုကိုဆိုတဲ့ကံဘုတ်ထည့်ပေးရမယ်အဲ့ဒါမှပြေးဆုံးသွားတယ်အဲ့ဒါပါဠိအနေထားလေးဒါလေးကိုဒီတော့ကျေးမာတော့မတွေ့ခဲ့သေးဘူးပရမဝိဘတ်ကိုကြောင်းလို့ဘာသာပြန်တာကိုဒီမှာပရမဝိဘတ်ကိုကြောင်းလို့ဘာသာပြန်တယ်
ฮดูนบกับพระมาวีบะอาจารย์จ๊อกดิโลเปียนเนี่ยอาจารย์ตีโลมเปียนบ่ปกติซอเฮดูซออาจารย์ตีโลเปียนแหละพระมาวีบะเป้ทีเนี่ยมาตีโลเปียนเนี่ยอธิบดีไม่ย่ารอบ่ฮู้แหละตีโลคนเราว่าปันนิโดนามะกะกัตตาโพกะตีโลเปียนดาราโกปัญญาชีตีปัญญาชีมีตีปัญญาชีซูราโกอั่วเนี่ยดุรวะอั่วเนี่ยไม่กล้าหมู่ก็ไม่รู้ปูด่าပြောตัวไอ้นอเรไว้ตัวไหนนาพุทธะไม่เสยไอ้รอพุทธะไม่เสยมามาลีโหจีไอ้มาลีอ่ะเตเตตินนี่แหละละบ่มาโหเตเตตินเปลี่ยนลงละมูเย็นได้เปลี่ยนลงละเปลี่ยนลงเยพุทธะไอ้เสยสระဖြစ်တော့ပေါ့အဲ့ဒါကိုပုတ်ဖြတ်တယ်လို့ခေါ်တယ်ပုတ်တာမိတ်ဆွေဆိုတာပုတ်ဆက်ထားတယ်နှစ်ပုတ်ကိုဆက်ထားတယ်ပုတ်တံတဘုတ်အိတ်ဆေကတဘုတ်အဲ့ဒီနှစ်ပုတ်ကိုတဘုတ်တစ်ဖြောင်းဆက်လိုက်တာကိုပုတ်ဆက်တယ်လို့ခေါ်တယ်အဲ့လိုဆိုတော့အဲ့လိုဆက်လိုက်တဲ့ကောင်နောက်ကအိတ်ဆေမှာဤလေးရှိတယ်ဣတရာလို့ခေါ်တာပေါ့အခရာဤနဲ့ပရမလာတယ်အခရာဤအဲ့ဒီအခရာဤကိုလုံးကြီးတင်ပြောင်းသွားတယ်နောက်ကြတော့ဘာလို့ပြောင်းတာလဲဆိုတော့ပါဠိဟိုမမာရဲ့ရေးထုံးရပေါ့ပုဒ္ဒံမှာပါတဲ့သေးသေးတင်လေးကိုမလှုပ်လိုက်ပါတဲ့ဘာလို့လဲမဓာတရေခဏခဏဒါတွေ့တယ်စိတ်ကမီဝါအရနောဟိုရင်ပဒံဆိုပြီးတော့ဝဟာတော်ပဒံအစဆုံးခါရနဲ့ဒီပုံစံမျိုးတွေ့ရတယ်နောက်ကစက္ကံဤဝဆိုပြီးတော့ဟိုမှာလည်းဤပဲအဲ့လိုတရားရှိလို့ရှိရင်ရှေ့ကသေးသေးတင်နေခိတ်ကိုမပြူပါတယ်ဒါမဟုတ်ရင်ဒါပြူပါတယ်နှမျိုးရှိတယ်ဒါပြူတာကျတော့သူကသီးသပြူတာနဲတယ်သူရဲ့လက္ခဏာနောက်တစ်ချက်ရှိသေးတယ်အများအားဖြင့်တော့အဲ့လိုနောက်ကအရောဤရောဥရောစသည်ဖြင့်အဲ့လိုအခရာရှစ်လုံးရှိတာပေါ့အာအီဤဥဥေဩဆိုတော့အဲ့လိုတရားတွေရှိနေရင်ရှေ့ကသေးသေးတင်ကိုမလှုပ်ရတယ်အဲ့ဒါကြောင့်လို့ပုဒ္ဒမိတ်ဆေလို့တွေ့လိုက်တာ ਨੇ ဩပုဒ္ဒံအိတ်ဆေဒီရလာတယ်ဆိုတော့ကိုယ်သိရမယ်နောက်အိတ်ဆေရလည်းပဲအိတ်ဆေရဒီကနေလာတယ်အေရဆိုတဲ့ဝိဘတ်ပေါ့တော့အေရအေရအေရတိအေရထအေရမိအေရမအေယေယောအေယေယောအေယဘိအေယတာအေယမိအေယမာဆိုတဲ့ဒီပုတ်၆လုံးမပုံးဟိုတုန်းကပေးခဲ့ဘူးလေဒါကြောင့်ခဏခဏဓာတွေကိုကရေတော့ပါတော့ကရေကရိယရှင်းမှတော့တွေ့ခဲ့တယ်ဒီမှာလည်းပဲအိတ်ဆေအိတ်ဆေယဒီကနေလာတယ်ပြီးတော့အိတ်ဆေယအလိုမရှိရာအလိုမရှိနိုင်ဒီလိုအဓိပ္ပာယ်ထွက်တယ်နားနဲ့တွေ့လိုက်တော့နားအိတ်ဆေအလိုမရှိရာသူကြီးပဲကြတော့အိတ်စီအလိုရှိရာကြီးပေါ့နားအိတ်စီကြတော့အလိုမရှိရာအဲ့ဒါဆိုတော့အိတ်စီဆိုတဲ့ပုတ်ကကတ္တာဟောပုတ်ဖြစ်တယ်ကတ္တာဟောပုတ်ဆိုတော့သူ့ရဲ့ကံပုတ်ကပထမအဒုတိယနဲ့လာတယ်ပုတ်တံဒုတိယဝိပန်နဲ့ထားရမယ်ကံပုတ်ကိုပြီးတော့ကတ္တာကခုနကပန္တိတော်နာမဆိုတာပြန်လိုက်လာတာပေါ့ပန္တိတော်နာမပထမဝိပန်နဲ့နေရမယ်ကတ္တာကအဲ့တော့ပဏိတော်နာမပညာရှိမည်သည်ပုဒ္ဒံသားကိုနာအိတ်ဆေရအလိုမရှိရာပညာရှိဆိုလို့ရှိရင်သားကိုအလိုမရှိရဘူးတဲ့ဘဝကိုတွေးကြည့်ရပညာရှိမဟုတ်ရင်သားကိုအလိုရှိတယ်ပေါ့ပညာရှိဆိုရင်သားကိုအလိုမရှိဘူးတဲ့အလိုမရှိရဒါမှလို့အဲ့ဒါကမပြည့်စုံဘူးပညာရှိပဲဖြစ်ဖြစ်မရှိပဲဖြစ်ဖြစ်တော့အိမ်တော်ရှိမှတော့တားကိုလိုချင်တာပေါ့ခုကတော့တားမလိုချင်ဘူးဆိုတာမဖြစ်နိုင်ဘူးမဖြစ်နိုင်တော့ဘာနဲ့မလိုချင်တာလဲရှေ့ရဇကားတွေလိုက်လာတယ်ကို့အတွက်ကြောင့်မကောင်းမှုမလုပ်ပါနဲ့သူတော်ဘာအတွက်ကြောင့်မကောင်းမှုမလုပ်ပါနဲ့အဲ့ဒီမကောင်းမှုဖြင့်တားကိုအလိုမရှိပါနဲ့ဒီလိုဆိုလိုတာပေါ့ဒါကြောင့်အဲ့ဒီနေရာကျတော့ပါပကံမေနဆိုတဲ့ဒီပုတ်ကိုထည့်ပေးရတယ်အထေဘုတ်တွေများနေနော်ဒီပါဠိမှာအဲ့ဒါမပါလို့ရှင်အိဗံမပြည့်စုံဘူးပါပကံမေနာ
ตัดยาวอีบ้านเนี่ยแท้ผิ่นโลเนี่ยรู้ขึ้นน่ะมะก้าวหมู่ผิ่นปุฎันตาโหนาไอ้ศีนาไอ้ศียะอโลไม่ใช่หรออโลไม่ใช่ไหนหมู่แล้วปัญญาชื่อใหม่ยังมะก้าวหมู่ลุบพี่รอตาโหอโลไม่ใช่เต็มหมู่อโลไม่ใช่หรอก้องหมู่ลุบพี่รอတော့อโลใช่ไหนน่ะบ่คนน่ะธรรมิกาอุบาตกาพ่อญีโมวะเขียนอ่ะตูลุบวะมาตาหูตัวอโลใช่มั้ยบ่อโลใช่เห็นตัวเตียะทะภิ่นอโลใช่ดิมะเตียะทะภิ่นอโลไม่ใช่หูไอ้တော့อัตถกราก็ไอ้ปาปกัมเมนะโหลแท้เลยบ้องก็ดีอัตถเมนะဆိုတော့ဒီပုဂ္ဂိုလ်အဲ့ဒီမှာလာထည့်ရင်တော့ရမယ်လို့ထင်နေတယ်အာရမေနာမတရားသဖြင့်အလိုမရှိဘူးတရားသဖြင့်တော့အလိုရှိနိုင်တော့ဘူးအဲ့တော့အထကရာကပါပကံမေနာလို့ထည့်တယ်ဘယ်တော့ထကရာအတိုင်းဆိုရင်နဗုဒ္ဓမိတ်ဆေကိုအ내ပြန်တဲ့အခါမှာအိတ်ဆေအိတ်ဆေရရဲ့ကတ္တာပထမဝိဝတ်နဲ့ပန္ဒီတော်နာမလို့ထည့်လိုက်နောက်တစ်ခါသူ့ရဲ့ကံဘုတ်ကပုတ်တန်လို့ရှိပြီးသားဖြစ်နေပြီအဲ့လောက်နဲ့မလုံတော့လို့တတိယဝိဘတ်နဲ့ဖြင့်ဆိုတဲ့အနေနဲ့ပါပကံမီနာလို့ဒီလိုထည့်လိုက်အဲ့ဒါကြောင့်မတဝကြပြည့်ပြည့်စုံစုံနဲ့အဓိပ္ပာယ်ပေါ်ထွက်လာတယ်အဲ့တော့ပန္ဒီတော်နာမပညာရှိမိသည်ပါပကံမီနာမကောင်းမှုကံဖြင့်မကောင်းမှုကိုလှုပ်ပြီးတော့ပုတ်တန်သားကိုသားဆိုရင်လို့သားရောသမီးရောပေါ့သားကိုပြန်နာထားပြီးတော့ပြောတယ်အဲ့တော့ပုတ်တန်သားသမီးကိုနာအိစေနာအိစေရအလိုမရှိရအလိုမရှိနိုင်ပညာရှိမှန်ရင်နဲ့မကောင်းမှုနဲ့မကောင်းမှုလှုပ်ပြီးတော့သားကိုအလိုမရှိဘူးဒါပြောတော့နောက်တစ်ခါနာဒနာဒီကြတော့လည်းပဲဒနာကဒုတိယဝိပတ်လေးပဲထည့်ထားတယ်အိစေရလိုက်လိုက်ဒနာဥစ္စာကိုနာအိစေအလိုမရှိရာလိုမရှိရာခုနပါပကံမီနာပဲပါပကံမီနာလိုက်မယ်ပါပကံမီနာမကောင်းမှုကံဖြင့်ဟောမကောင်းမှုလုပ်ပြီးတော့မှလုပ်၍ဒနာဥစ္စာကိုနာအိစေအလိုမရှိရာပညာရှိမှရင်ပစ္စည်းတော့လိုချင်မှာပေါ့ပစ္စည်းလိုချင်တရားသဖြင့်နဲ့ကုသိုလ်ကောင်းမှုနဲ့လုပ်ပြီးတော့လိုချင်မယ်အဲမကောင်းမှုနဲ့တော့မလိုချင်ဘူးဒါပြောတာဒါကြောင့်ပါပကံမေနဆိုတဲ့ပုံလေးထည့်ပေးရတယ်တော့ပန္နိတော်နာမပညာရှိမိသည်ဒနာဥစ္စာကိုပါပကံမေနမကောင်းမှုကံဖြင့်မကောင်းမှုလုပ်ပြီးတော့နာအိစေနာအိစေရလုံးမရှိရာဒါတော့ပညာရှိမှရင်မကောင်းမှုနဲ့ပစ္စည်းဥစ္စာကိုအလုံးမရှိရဘူးနောက်နာရတ္ထရတ္ထဆိုတာတိုင်းပြေပြောတာတော့အမြင့်ဆုံးလူလောကမှာအဆင့်အမြင့်ဆုံးလိုချင်တိုင်းပြည်ကြီးတစ်ခုလုံးလိုချင်တာပေါ့တိုင်းပြည်မှာထွက်တဲ့ဗန္ဓာတွေအကုန်လုံးလိုချင်တာပေါ့အဲ့ဒါကိုရတ္ထံလို့ဒီလိုသုံးတယ်ဒီတော့ရတ္ထံတိုင်းပြည်ကိုနလို့ဒီလိုထည့်ထားတော့နအိစီခုနလိုပဲထပ်လိုက်ရမယ်ပန္တိတော်နာမပညာရှိမိသည်ပါပကံမေနမကောင်းမှုကံဖြင့်ရတ္ထံတိုင်းပြည်ကိုနာအိစေနာအိစေရအလိုမရှိနိုင်အလိုမရှိရအဲ့တော့အကုန်လုံးဆိုရင်ငါဝကြဖြစ်တော့နာအတ္တဟိတုကတဝကြနာပရဏဟိတုကတဝကြနာဗုဒ္ဓမိတ်ဆေကတဝကြနာဒဏံကတဝကြနာရထံကတဝကြအကုန်လုံးငါဝကြဖြစ်တယ်အဲ့တော့ငါဝကြလုံးမှာကတ္တာမပါတဲ့အတွက်ကြောင့်ပန္နိတော်နာမလို့ကတ္တာလေးထည့်ရှေးကအတ္တဟိတုနာပရတ္တဟိတုမှာကြတော့ကံလည်းပဲမပါဘူးဆိုတော့ကံပုတ်လည်းပဲထည့်ပါပန်လို့ကံပုတ်ထည့်တယ်။နောက်ကရိယာလည်းမပါဘူးဖြစ်တယ်။ဒါကရိယာကိုကရောတိလို့ထည့်။နောက်ကနာဗုဒ္ဓမိတ်ဆေကြတော့ကံပုတ်နဲ့ကရိယာပုတ်ရှိနေတယ်။ဗုဒ္ဓံကကံပုတ်အိတ်ဆေကကရိယာပုတ်ရှင်တော့ကတ္တလို့တော့ပန္တိတော်နာမထက်တခါ
ปัญญาจิตสุดาตาโกอโลไม่ชีวูโลเล่าเดินตองเองมะมาไหนบุมะกองมูเมเพ่นตาอโลไม่ชีดาตะจองบาบากัมเมนาอะริมาแท้ไปยะติติดูนะตะนะนะรัตถบาบากัมเมนาลิแท้เอ้อล่ะสอยิงบาดาเปลี่ยนโลปีวิสงสงอธิเบยถั่วตอดาบุเอ้อลงมามะปายิงดาริยะอธิเบยอ่ะมะปี้สงมุเพ่นเลยโยมเมสอพะยาดาจะรอဒီဆိုရိုးဆိုစဉ်အနေနဲ့သူတို့ခက်ကအဲ့လိုမျိုးပြောရင်ပြောရိုးဆိုစဉ်အနေနဲ့နားလည်သွားတာတွေရှိတော့ပေါ့အဲ့တော့နားမလည်လို့ရှိရင်လည်းပဲဖြေးပုံတွေနဲ့မြတ်စွာဘုရားအတိပဲရှင်းပြမှာပေါ့အဲ့ဒီရှင်းပြတဲ့အခါမှာအထက်ကရာတွေကမှတ်တမ်းတင်ထားပြီးတော့အဲ့တော့ထဲပုတ်လေးတွေလည်းထဲဒီလိုအ내ပြရတယ်အဲ့လိုမှမပြရင်ဘုန်းတို့နားမလည်နိုင်ဘူးအတိပဲမပြည့်စုံဘူးแต่นอตัวจาตัวไหนนาไอ้เสียอาดามิดาตะเมดิมัตโนเอราตัวจาไปไอ้นี่มาเลยเว้ยนาไอ้เสียဆိုတော့ဒီမှာกริยาบุปาบีခုနအပေါ်ဟာပုဒ္ဒမိတ်ဆေဆိုတော့ไอ้เสียဆိုတာเนี่ยဒီไอ้เสียဆိုတာအတူတူပဲပင်ကြီးอ่ะไอ้ไอ้เสียอ่ะนี่ลาတယ်ไอ้เสียရဲ့နောက်ဆုံးเอยาလေးပေါ့ไอ้ษาเนี่ยไอ้ษาเนี่ยเอยาအဲ့ဒီအေရလေးကိုအေလုတ်ထားလိုက်တော့အိတ်ဆေဆိုအထက်ကဖြစ်နေတာအောက်မှာကျတော့ပြည့်စုံမဲ့အိတ်ဆေရဖြစ်နေတယ်အဲ့အက္ခရာဤလေးလည်းအဲ့ဒီမှာကြည့်ဟိုဘီးမပါဘူးဆိုတော့အဲ့လိုရေးရမယ်အက္ခရာဤဟိုမှာတော့မာဘီးလေးနဲ့တွဲနေတော့အဲ့ဒီအက္ခရာဤကလုံးညစ်တင်ဖြစ်သွားတာဘုမာစာရဲ့ထုံးစံအဲ့ဒါဤနှလုံးအတူတူပဲဤလိုပဲဖတ်ရတာပေါ့အိတ်ဆေရလေးမှာဤအိတ်ဆေမှာလည်းရှေ့ရဤအေဂျင်တူတူပဲဘီးပါတဲ့ဤနဲ့ဘီးမပါတဲ့ဤအဲ့ဒါကွာသွားတာဒီဘမဘီးပါတဲ့ဤဆိုလုံးညစ်တင်လို့ခေါ်တော့ဘီးမပါတဲ့ဤကြတော့အက္ခရာဤလို့ခေါ်နေတာတူတူပဲငိုရေအက္ခရာဤပဲဘီးနဲ့တရာဘီးနဲ့တရာဒီလိုသွားနေတာပြီးတော့အဲ့ဒီမှာအိတ်ဆေရဆိုတာကကတ္တာဟောကရိယာဖြစ်တယ်ဆိုတော့ကတ္တာလိုက်ရှာကြည့်အဲ့ထဲမှာမတွေ့ဘူးအာဓမ္မိနာသမေတိမတ္တနောပထမဝိပတ်နဲ့သူကနေရမှာပေါ့ဒါပထမဝိပတ်နဲ့ခုနကအစားဆုံးအတဲ့တာပန္တိတော်နာမှာဒါပဲထပ်ထည့်ရမှာပညာရှိမိသည်ပညာရှိဆိုတာနာအိစီယအလိုမရှိရအဲ့တော့ဘာကိုအလိုမရှိတာလဲဆိုတော့သမေတိမတ္တနောမှာလည်းပဲကြည်သမေတိအတ္တနောဒီလိုခွဲလိုက်ကောနာပုဒ္ဒမိတ်ဆေကိုပုဒ္ဒံအိတ်ဆေဒီလိုခွဲသလိုပဲသမိတိမတ္တနောကသမိတိအတ္တနောဒီလိုခွဲလိုက်အတ္တနောမှာအာလေးရှိတာပေါ့ရှေ့ကသမိတိမှာပေးသေးတင်လေးရှိတယ်ပင်ကြီးကသမိတိပုဒ်သမိတိပုဒ်ဆိုတော့ဒုတိယဝိပတ်ဆိုသမိတိလို့ဖြစ်တာပေါ့တော့ဒီဝက်ကြဒီပုဒ်တွေကြတော့နောက်မှာရတ္တိရတ္တိရတ္တိယောတဲ့ရတ္တာရီခိုင်းလို့ခေါ်တယ်။ဤဆုံးတဲ့ပုဂ္ဂိုလ်ဤဆုံးတဲ့ပုဂ္ဂိုလ်ပင်ရင်းကရတ္တိဆိုပထမဝိပတ်ဆိုရတ္တိရှိမယ်ဒုတိယဝိပတ်ဆိုတော့ရတ္တိန်လို့ရှိတာပေါ့။ဤလေးမှာသေးသေးတင်လေးပြန်ရောက်တာ။ဒီမှာလည်းပဲသမိတ္တိဆိုတာပြည့်စုံခြင်းဆိုတဲ့အဓိပ္ပာယ်ထွက်တယ်။အဲပြည့်စုံခြင်းကိုလို့အ내လို့ကျင်လိုက်တော့ဒုတိယဝိပတ်လေးနဲ့သေးသေးတင်လေးပါလာသမိတ်တိန်ပြည့်စုံခြင်းကိုနာအိစီရအလိုမရှိရာအဲ့တော့ပြည့်စုံခြင်းကိုဆိုတော့ဘယ်သူဤပြည့်စုံခြင်းလဲသူကပိုင်ရှင်လိုအပ်တယ်သတ္တိဘလိုတယ်ဒါကြောင့်အတ္တနောမိမိဤတော့အတ္တဆိုတဲ့ပုဂ္ဂိုလ်ကတာဝိဘတ်တက်လိုက်အတ္တတလို့ဒီလိုရှိနိုင်တယ်အတ္တတကိုတခါနောလုံးလိုက်တဲ့ကတာကိုနောလို့လိုက်တော့အတ္တနောလို့ဖြစ်တယ်မိမိဤသမိတိပြည့်စုံခြင်းကိုဒီတော့သမိတိမတ္တနောကိုသမိတိအတ္တနောလို့ပုတ်ခွဲလိုက်အတ္တနောကိုမိမိဤလို့ဒီလိုပြန်သမိတိကိုပြည့်စုံခြင်းကိုလို့ပြန်အဲ့တော့ခုနပါဠိတော်နာမကိုထည့်လိုက်ကတ္တာပါဠိတော်နာမပညာရှိမိသည်အတ္တနောမိမိဤသမိတိပြည့်စုံမှုကိုနာအိတ်စီရအလိုမရှိရာပညာရှိဆိုတာကိုယ့်ရဲ့ပြည့်စုံမှုကိုအလိုမရှိရဘူးတဲ့ဒါမှမဟုတ်
มาดียาดพิมพ์ย่อระดียาดพิมพ์เราลูชี่อะไรบ่ก็พยายามเลยเว้ยดูยี่สิบมุกโอดียาดพิมพ์ลูชี่เลยยันหน้าเลยลูชี่เลยดูรองเลยเว้ยประชุมย่อมสูดียาดพิมพ์เราลูชี่เราได้ไหมบ้าลูมชี่เอาเลยเนาะมาดียาดพิมพ์ดีโรเล่ตัดยาวอีกแบบเลยลูอัดได้จังหวะนู้นอัดทำมีนะมาดียาดพิมพ์ทำมีน่าจะดียาดพิมพ์อาดามีน่าจะรู้มาดีอาดิพิษแต่ดีอาพิษที่เจ้าเนื้อไว้อาพิษดิพิษนายเลี้ยงเส้นจีวีเบย์สูดแต่ดีเอาอีกว่ากูเนี่ยพี่เนี่ยคำว่าอาพิษโน้ดิพิษโน้ดูเบลูยาเร่เร่กรียาวิเดินน่ารู้ขอเร่ปัญญาชีสูระมีมีเย่เบย์สมุกมาดีอาดิพิษลูมชียาบูดีอาดิพิษโน้ดูชีลูยาเร่บ่แต่จะอาดามีน่าสุดเลยกิริยาวิธีต่างๆลูกขอเลยแต่เกลือดูมาไปเองน่าเอเชียลูมชิวุตรอแต่ยาซีซีมซีซีลูมชิวุตรอได้เป็นมีทั่วทั้งนั้นเลยไอ้รอน่าเอเชียตัวเองปกติหูบอบีรอได้เป็นพี่ส่งตัวอาดามีน่ามาเดียดพี่ลูเทไลเดบุมาเดียดพี่ลูมชิเอาสรอเดียดพี่น้องลูชิลูยาระโปไอ้รถด่าด้วยจ้ะบันนี่โดนหามากระดาษอะไรเด้อพระมาวิวะเป็นยาชีมีดีอัดโนมิมีอีอัดโนมาดาวิวะลูกขอเลยสัตย์วิวะสัตย์สโรอีลูเนบยานะโปมิมีอีคนอ่ะประดานะดูรู้เองดูรู้บ้าจ้ารู้ประดานมิมีโกจ้ารู้อัดโนลูด้วยระโปอัดโนมิมีอีทำไมเด้ทำไมเด็กกันบอกทุเรียนว่าพี่สาวเจ้าของอาดามีน่ะไม่ได้ยาดพี่น่ะไอ้เสียลูมชียาพี่อาชีสุราฮะก็ยังพี่สาวมุกไม่ได้ยาดพี่ลูมชียาบูทำยอดอ่ะไอ้หน้าตาดูดีละวะตาดีละวะเป็นว่าทำมีก็ดีอ่ะตาดีตัวนี่ล่ะตัวตาลูกตาเนี่ยได้จังตาตัวเราดีลูกโอ้เนี่ยตู้เย็บเบี้ยได้แบบบอลองเบี้ยปุ๊บบอลองพี่เบี้ยเลยพอเรื่องนอกก็ดีอาสุดเลยบุษีเลยดีอาตัวพี่ใหญ่ตัวด่าเลยเว้ยหูนอกเป็นจระกริยาบุตรกูเจ็บมาอย่างเลยตัวอัตตาลูกดีอาลูกพี่ใหญ่สุดเลยดีลูกเนี่ยพี่เลยเราเลยเว้ยอีหานี่ลาราเว้ยแต่รายเรียนเราเน้นเรื่องชาวลาวีดีอะไรตัวพี่ยาอีนั่นลูกพี่เองกระดาษพี่ยาอีรูปจูงกับพี่ด่าเลยโตตาหนีลาเลยโตตาโตทูดูดีดีอะพี่ยาอีทูดูพี่เดือดรูปบาพี่ด่าเลยตัวพระนักกระดาษพี่เดือดตัวมุปกรีกระดาษลูกขอเลยเบี้ยงกระดาษตัวพี่เดือดรูปบาพี่ด่าเลยดีละว่าเป็นยาวาธรรมิโกต้องบอกดีละว่าดีลาชีดูดีเป็นยาวาเป็นยาชีดูดีธรรมิโกดีลาชีดูดีตีอาพี่อายไอ้เราคนนั้นว่าก็ด้วยจอมมุลูเป็นยาชีดูแลก็ด้วยจอมมุลูเลยเว้ยมะกอมมุลูกูตุ้มยาด้วยจอมเลยมะกอมมุลูกูไอ้ริมะกอมเนี่ยตาดมีรู้ยศิโอสารุแตงกาบีวารุลูมชิวเรียรู้ก็พี่จอมมุด้วยก็พี่จอมมุกูมาเดียดดิฉันลูมชิวเอลูบกุมยูฮาล่าสุดเอราชิฮาริบยานยูน่าเอลูบกุมยูฮาดีลาชิดูพิเศษเด้อเป็นยาชิดูพิเศษเด้อเตียชิดูพิเศษเด้อเอราบยอดอร์เอราจอมลูบาดโตสุดเลยดีกระดาบุกะบักดีกระดาลูกขอเลยดูดีพี่อีดีอันเนตัวเลยพี่อายด้วยไรดอไอ้เราเรียนส่วนมันเยอะส่งดิดูพี่เดือดรอบาพี่ด่าเลยดีละว่าดีละสิดูพี่ด่าเลยเป็นยังว่าเป็นยังสิดูพี่เดแต่มีก็เดียสิดูพี่เดสุดอ๋อดีละว่าเป็นยังว่าแต่มีก็ที่ปุ๊บต้องบอกว่าตาโตเนี่ยดูรู้เว้ยดีละสิดูอะไรโตดูเว้ยเป
ัญญาชีดูสระแล้วตูเวธรรมิโกติยาชีดูสระแล้วตูเวไอ้รอดีตาเยดีโลวาเยปัญโญวาเยธรรมิโกเยดี4พวกอ่ะปกโกเดียวแท้เวอยัดดูเลยลูกขออยัดดูเยวิบัติดูอ่ะดอตาโตหาปรมาวิบัติตีโลวาแลปรมาวิบัติปัญโญวาแลปรมาวิบัติธรรมิโกวาแลปรมาวิบัติအဲ့တော့ဓမ္မီကောကတော့ထင်ရှားတယ်ပေါ့ပူရိသောနဲ့တူတယ်သီလဝါတို့ပင်ညဝါတို့ကြတော့သူကပင်ရင်းကသီလဝန္တုပညာဝန္တုဒီကနေလာတယ်သီလကသီလဝန္တုကရှိတယ်ပညာကပညာဝန္တုကရှိတယ်အဲ့တော့သီလဝန္တုပညာဝန္တုဆိုတဲ့အဲ့ဒီပုတ်တွေကပထမကြီးဘက်တက်လိုက်တော့သီလဝါပင်ညဝါတို့လို့ဖြစ်တယ်ဘာနဲ့သွားတူလဲဘုံတို့သိနေကြဘဂဝါနဲ့တူတာပေါ့ဘဂဝါမြတ်စွာဘုရားလို့ပြောထားတာကဘဂဝါပဲဘဂဝန္တုကနေလာတာမြတ်စွာဘုရားဆိုတာဝေါ်ဟာရအနေနဲ့ပြောလိုက်တာတကယ်ကျတော့ဖုံးရှိသူဆိုတဲ့အဓိပ္ပာယ်ထွက်တယ်ဘဂကဖုံးကံဝါဆိုတာရှိတယ်တရားမြတ်စွာဘုရားဘဂဝါဆိုတဲ့ပုဂ္ဂိုလ်ပြည့်စုံပြန်ခြင်းဘဂဝါဖုံးကံရှိတော်မူသောဖရာလူပြရတယ်လူပင်ရတဲ့ပြည်လို့လာသူသီလဝါဒရာသီလရှိတော်သူပညာဝါပညာရှိတော်သူဓမ္မီကောခရာရှိတော်သူဓမ္မီကောကြတော့ဓမ္မကြတော့နောက်ကဣကနဲ့သူကဆက်ထားတာဓမ္မဆိုတာတရားဣကဆိုတာရှိတယ်ဓမ္မီကောမှာပါတယ်ဣကနဲ့သီပညာဝါမှာပါတဲ့ဝါလေးကနှချင်းတူတယ်သူပုံချင်းဓာိုင်းချင်းမတူဘူးဘုံဓာိုင်းချင်းမတူဘူးဖြစ်နေတာသီလဆိုတဲ့နောက်မှာဝန္တုပစ္စည်းတက်တယ်ဒီဟာပညာဆိုတဲ့ပုံမှာဝန္တုပစ္စည်းတက်တယ်ပဲဖြစ်တယ်ဉာဏ်မဆိုတဲ့ပုံမှာဣကပစ္စည်းတက်တယ်ဓမ္မိကဖြစ်တယ်အဲ့တော့ဝန္တုပစ္စည်းနဲ့ဣကပစ္စည်းနဲ့လာတာအကောင်လုံးကရှိတယ်ဆိုတဲ့အဓိပ္ပာယ်ပြီးတော့ဆိုလိုရင်းကကသဘောပေါက်မှာကသတိလောဝပညာဝဓမ္မီကောတိယာမှာတိယာကပဓာနာဖြစ်တယ်ကရိယာပုတ်တတဟောဖြစ်ရာဤလိုလိုပြန်မယ်ဒီကတ္တာကအဓိကကတ္တာကဘာစုလဲတော်အတော်ထိုးသူဘာဖြစ်တာလဲသီလဝသီလရှိသူသည်ပညာဝပညာရှိသူသည်ဓမ္မီကောတရားရှိသူသည်တရားဖြစ်သည်ဒီတော့ကိုယ်အတွက်ကြောင့်မကောင်းမှုမလုပ်တဲ့လူသူများအတွက်ကြောင့်မကောင်းမှုမလုပ်တဲ့လူမကောင်းမှုနဲ့သာသမီတို့ပစ္စည်းဥစ္စာတို့တိုင်းနိုင်ငံတို့အလိုမရှိတဲ့သူတကကိုယ်အတွက်ကိုယ်ဤမိမိဤပြည့်စုံမှုကိုမတရားသဖြင့်အလိုမရှိသူအဲ့လိုလူဟာသီလရှိသူဖြစ်တယ်သီလဝါပညာရှိသူဖြစ်တယ်ပညာဝါဓမ္မီကောတရားရှင်ဖြစ်တယ်ဓမ္မီကောဟောဒီလိုသွားတာအဲ့ဒါဆိုရင်ပြည့်စုံပြီပေါ့ဒီတော့ဘုံကလော်လော်လေးနဲ့အနဲ့ပြန်ပြတာပိရိယာမဆရာတော်ကြီးရဲ့အနဲ့ကိုပြန်ကြည့်ပေါ့အဲ့တော့နအတ္တဟိတုကိုပြန်ကြည့်ပါပန္တိတောကရောတိပါပန်ဆိုတဲ့ဒီသုံးပုဒ်ကိုဖြည့်ပေးမှဒီပုဒ်ကပေးလို့ရတယ်အတိပဲပြည့်စုံတယ်ဒီတော့ပန္နီတော်နာမကတထဲလိုက်ပါပညာရှိသည်ပညာရှိမြည်သည်ပန္နီတော်ဆိုပညာရှိသည်ပေါ့နာမလေးပါလဲတော့မြည်သည်လို့ဒီလိုပြန်လိုက်တာပေါ့ပညာရှိမြည်သည်ပညာရှိမြည်သည်ဆိုတော့မမတို့စကားပြောပါတော့ပညာရှိဆိုတာဒီလိုပြောတာပေါ့ပညာရှိဆိုတာအတ္တဟိတုမိမိဤအတွက်ကြောင့်မိမိအကြောင်းကြောင့်မိမိအတွက်ကြောင့်ပါပံမကောင်းမှုကိုနာကရောတိမပြုတ်ပရဒဒုရဝဤဟေတုအကြောင်းကြောင့်ပါပံမကောင်းမှုကိုနာကရောတိမပြုပုဒ္ဒံသာသမီကိုပါပကံမေနအဲ့ကြတော့ပါပကံမေနလေးထက်ပါပကံမေနမကောင်းမှုဖြင့်နာအိစေအလိုမရှိတဏံပစ္စည်းဥစ္စာကိုပါပကံမေနမကောင်းမှုဖြင့်နာအိစေအလိုမရှိရတ္ထံတိုင်းပြည်နိုင်ငံကိုပါပကံမေနမကောင်းမှုဖြင့်မကောင်းမှုလုပ်ပြီးတော့နာအိစေအလိုမရှိဘူး
ปัญญาจิสวยนอกจากนาอิเสียมาเลยปานิโดนามาไล่ได้ปานิโดนามาปัญญาจิมีดีอัตโนมิมิตมัยติมัตโนกะตมัยเตอัตโนไออัตโนอ่ะนี่สาบแยนอัตโนมิมิตมัยเตปี้สงหมู่โกโกยะปี้สงหมู่โกบ่ตมัยติมัตโนโกยะปี้สงหมู่โกอัตถะเมนะมะเตยาทะภิอันไหนแท้หลบพี่รออัตถะเมนะอัตถะณีนะสาธุอยู่หลุดตัวเลยมะเตยาทะภิณะไอ้เสียอะโลไม่ชื่ออ่ะตะโตตาดีโลกก็ตาเลยไอ้ตาเนี่ยปิญญ์ก็ตออ่ะนี่ลาเลยแต่อย่างโหลตอโหลพอไปเลยตาตอทูดูดีโทแก่ตอตอดูดีดีโลกดีลาชีดูดีปิญญ์วาปัญญาชีดูดีธรรมีก็เตียชีดูดีติยาผิดอีเอราไอ้ได๋อกงโนปี้ๆสงๆแท้ๆเนี่ยปาลีลีฤแท้ไปมาตัวอธิบายได้ดีกว่าถ้าไอ้တော့ชาโรเยอเนี่ยเปลี่ยนกูจิๆว่ะนาอัตตะเหตุကိုเปลี่ยนออกมั้ยอีတော့မပါလို့ထည့်လိုက်ပန္တိတော်နာမှာဒါကြောင့်လက်သက်ကွင်းတော့ထည့်ထားတာကြည်သူပင်ရင်ပုံမှာမပါရင်လက်သက်ကွင်းထည့်တယ်ပန္တိတော်နာမှာပိစုတ်တမလွန်နှစ်တန်မြင်သည့်ပညာရှိမိသည်အဲ့တော့ပန္တိတော်နာမှာကနောက်ဆုံးကပညာရှိမိသည်ပဲသည်ဆိုတာကပန္တိတော်ဆိုတဲ့ဒီလိုအော်ရီယန်ညှထွက်လာနာမကမြည်လို့ထွက်လာမြည်သည်ပန္နိတော်ကပညာရှိပန္နိတော်နာမပညာရှိမြည်သည်ပညာရှိဆိုတာဘယ်လိုဟာကိုပြောတာလဲဒီခေတ်မှာပြောတော့ဥပမာပညာတတ်လူတန်းစားပညာရှိဒီစာမေးဝါးတွေအတန်းတွေအောင်းနေပေါ့အဲ့ဒါတွေကိုပညာရှိလို့ခေါ်ကြတာပဲဒါမှလို့ဒီမြတ်စွာဘုရားဆိုလိုတဲ့ပန္နိတော်ဆိုတာအဲ့လိုမဟုတ်ဘူးပိစုတ်တမလွန်နှစ်တန်မြင်သည့်ပညာရှိသည်တဲ့အခုပိစုတ်ဗန်ဒီဘက်ဘဝရဲ့အကြောင်းကိုလည်းပဲသူသိတယ်တမလွန်ဆိုတဲ့လွန်ခဲ့တဲ့ဘဝရဲ့အကြောင်းကိုလည်းသိတယ်တမလွန်ဟမ်တမလွန်ဆိုတာဟိုနောင်ဘဝပြောတာမဟုတ်လားနောင်ဘဝပါဒီဘဝရဲ့အကြောင်းနောင်ဘဝရဲ့အကြောင်းအဲဒါပိစုတ်တမလွန်နှစ်တန်မြင်သည့်ပညာရှိမြည်သည်อัตตะเหตุကိုလက်အင်္ဂါဥစ္စာជីវွားပြပြချင်းဟူသောမိမိဤအကြောင်းကြောင့်အဲ့တော့နောက်ဆုံးလေးကမိမိဤအကြောင်းကြောင့်ဒါလေးလိုရင်းလေးပဲမိမိအကြောင်းဆိုတာဘာလို့ပြောတာလဲကိုလက်အင်္ဂါဥစ္စာជីវွားပြပြချင်းတော့ကိုယ့်ရဲ့ခန္ဓာကိုယ်လက်အင်္ဂါအစိတ်အပိုင်းနေပျက်စီးသွားမယ်တော့မောပျက်စီးဥစ္စာတွေပြစီသွားမယ်အဲ့လိုပြစီသွားလို့မိမိရဲ့အကြောင်းကြောင့်များသောအားဖြင့်မကောင်းမှုလုပ်တယ်ဆိုတဲ့လူတွေကကိုယ်လက်အင်ကပြစီလို့လုပ်တာလည်းဖြစ်ရင်ဖြစ်မှာပေါ့အများအားဖြင့်လုပ်တတ်တာကိုသူကပြောတာဒါမှမဟုတ်ပြစီဥစ္စာတွေပြစီသွားလို့ပြန်ရအောင်လို့လုပ်တာလည်းဖြစ်ရင်ဖြစ်မှာပေါ့အဲ့ဒါကြောင့်လိုရင်းလေးမှာအတ္တဟိတုကဘာကိုယ့်ရဲ့ဘာအကြောင်းကြောင့်လဲဆိုတာအကြောင်းကိုဖော်လိုက်တာမိမိအကြောင်းကြောင့်ဆိုတော့မိမိအကြောင်းကဘာလဲအကုသို့လုံဖြစ်လောက်အောင်ကိုလက်အင်ကဥစ္စာជីវပြပြချင်းဆိုတဲ့အကြောင်းခါကိုခေါ်လိုက်တော့အဲ့လိုဆိုလို့ရှိရင်ရိုးရိုးပညာရှိမဟုတ်တဲ့လူကအကုသို့လုံမိမယ်ခုကြတော့သူတော်ကောင်းဖြစ်နေတဲ့အခါကျတော့အကုသို့မလုံဘူးပေါ့ဒါကြောင့်အတ္တဟိတုကိုလက်အင်ကဥစ္စာជីវပြပြချင်းဟူသောမိမိအကြောင်းကြောင့်ပါပန်ယုတ်မှညစ်ကြမကောင်းမှုကိုဒီပါပန်လည်းပဲငါကိုပုံရင်မှာမပါဘူးမပါလို့ထည့်လိုက်တယ်အဲထဲမှန်းတည်အောင်လက်သေးကွင်းထားတယ်ပါပန်ယုတ်မှချင်းကြမကောင်းကိုနာကရောတိချွတ်ယွင်းရံခါမပြုတ်လောက်ပါဘီချွတ်ချွတ်ယွင်းယွင်းနဲ့တခါတရံလေးတောင်မှမလုပ်ပါဘူးတဲ့အကုသို့အလုပ်ကိုအတွက်ကြောင့်ကိုရဲ့စီဝါဥစ္စာတွေပျက်စီးတဲ့အတွက်ကြောင့်ကိုရဲ့ကိုလက်အင်ကကိုအင်ကစိတ်ပိုင်းတွေပျက်စီးခြင်းဆိုတဲ့အကြောင်းကြောင့်တော့မကောင်းမှုကိုပညာရှိမှန်ရင်မလုပ်ဘူးဒါတစ်ချက်နာအတ္တဟိတုကိုတော့တယ်နောက်နာပရတ္တဟိတုကိုပြန်တော့မယ်ပရတ္တသာသမီမယာမိတ်ဆွေများဟုတပါးသောသူဤ
လူရင်ပြတ်တာတပားတော့သူတပားတော့ဆိုတော့ကိုယ်နဲ့ပတ်သက်ရာသာသမီတွေဖြစ်မယ်မိမမယားဖြစ်ရင်ဖြစ်မယ်မိတ်ဆွေဖြစ်ရင်ဖြစ်မယ်ပေါ့အဲ့ဒါကြောင့်မလို့သာသမီမယားမိတ်ဆွေများဟုတပားတော့သူဟေတုချမ်းသာများပြားတိုးတက်ကြီးဝါခြင်းဟူသောအကြောင်းကြောင့်ဆရာတော်ကြီးပြန်ထားတာဒီဟေတုကိုခုနကကကိုယ့်အတွက်ကြတော့ပြက်ပြားခြင်းဆိုတဲ့အကြောင်းကြောင့်မကောင်းမှုကိုလှုပ်တတ်တယ်။သူတို့ဘာအတွက်ကြတော့ကြီးဝါဖို့အတွက်လှုပ်တတ်တယ်ပေါ့။ဟောဒါကြောင့်နှစ်ခုသူကဟေတုလေးကိုအတိပဲရအောင်ပြန်ထားတယ်။သူတို့ဘာအတွက်ကြတော့ချမ်းသာဖို့အတွက်တိုးတက်ကြီးဝါဖို့အတွက်ဆိုတဲ့သူတို့ဘာအကြောင်းကြောင့်ပေါ့။ဒါကြောင့်မလို့ပရဒသာသမီမယာမိတ်ဆွေများဟုတဘာသောသူဤဟေတုချမ်းသာများပြားတိုးတက်ကြီးဝါခြင်းဟုသောအကြောင်းကြောင့်ပါပန်းယုံညံ့ထိုးတို့အကုသို့အလုတ်ကိုနာကရောတိချွယွင်ကျိုးကုတ်ယွင်းချွတ်ကျိုးကုတ်မပြုလုပ်ပါဘီကိုယ်အတွက်ကြတော့ပျက်စီးခြင်းဆိုတဲ့အကြောင်းကြောင့်မကောင်းမှုကိုမလုပ်ဘူးတင်ရရှိမှန်ရင်သူတို့ဘာအတွက်ကြတော့သူတို့ဘာချမ်းသာဖို့တိုးတက်ကြီးဝါဖို့အကြောင်းကြောင့်မလုပ်ဘူးတဲ့အကုသို့အလုပ်ကိုပညာရှိဆိုရင်အဲနောက်ကနာဗုဒ္ဓမိတ်ဆွေကိုသွားမယ်အဲဒါကြောင့်ပါပကံမေနဆိုတဲ့တတ္တရာကြီးပါထည့်တယ်ပါပကံမေနရုပ်မှညစ်ဆုံးမကောင်းသောအလုပ်ဖြင့်မကောင်းသောအလုပ်ဖြင့်ပုဒ္ဒံငယ်ကမွေးမြူကြည့်မှုအားထားသားယောက်ျားကိုသားသမီးဆိုတော့ဟိုမမစကပုံကငယ်တော်ကသားကြီးတော်အားဆိုတာပဲဒီလိုရှိတယ်ငယ်ငယ်ကသားလေးတနာစပွဲသားလေးကရုဏာဖြစ်ပွဲသားလေးမွေးမြူလာကြီးလာတဲ့ကတော့အားထားရတာပေါ့ဒါကြောင့်ငယ်တော်ကသားကြီးတော်အားလို့ဒီလိုပြောတယ်ဒါလေးကိုဆရာတော်ကရအောင်ပေးထားတယ်ပုဒ္ဒံငယ်ကမွေးမြူကြည့်မှုအားထားသားယောက်ျားကိုว่าเงยกะตะมี้จี้ดอทีผิดดอตะมี้โหประมาณสักตะมี้จ่ารอเงยเงยกะตะมี้เด้จี้ดอทีผิดอ่ะเด้มีบ่าเอทีดาตรอก็ใหม่เองบ่เอิโลบ่รู้ชิงเงยโตกะตาจี้ดอจ้าဆိုတော့ตากะนี่จ้าผิดตัวเองบ่กังดีดูตะมี้อ่ะนี่ပြီးတော့เงยโตตะมี้จี้ดอทีเด้အဲ့ဒါကိုထီးမော်ဝင်နဲ့မီးဖြစ်သွားရင်မကောင်းဘူး။ဒါကြောင့်ငယ်ကသမီးကြီးကမီးတဲ့တချို့ကမလိမ္မာတဲ့သမီးဆိုရင်မီးဖြစ်သွားတယ်မိဘတွေအတွက်။အဲ့တော့ဒီမှာတော့ဆရာတို့ရဲ့သားလို့ပဲပေးထားတယ်။ဘုံကတော့သားသမီးလို့ဒီလိုသမီးတရားပေးခြင်းတယ်။ဘာလို့လဲပုဒ္ဒံဆိုတဲ့ပုဂ္ဂိုလ်ဗราဏအနေနဲ့ပုဒ္ဒါကိုပေးထားတယ်။ဒီဒရံမှာပါတယ်ပေါ့သမီးပါပါတယ်။ဒါပုဒ္ဒံငယ်ကမွေးမြူကြီးမှုအားထားသားယောက်ျားကိုနာအိစေတရားပြည့်ရေးမျောတွေးနိုင်ညိအလိုမရှိနိုင်ပေအဲ့တော့သားသမီးကိုမကောင်းမှုဖြင့်အလိုမရှိနိုင်ဘူးလို့ဆိုတာဘာလို့လဲတရားပြည့်ရေးမျောတွေးနိုင်ညိတယ်တရားပြည့်ဖို့အတွက်မလိုချင်ဘူးတရားမပြည့်ဖို့အတွက်တော့လိုချင်တာပေါ့အဲ့ဒါကြောင့်ပေါ်လျောင်းသူကထည့်လိုက်တာတရားပြည့်ရေးမျောတွေးနိုင်ညိအလိုမရှိနိုင်ပေတတ္တိအနေ၌တတ္တမိတဲ့ဒါကအမှားထားခထားလိုက်တာဒီပုံမှန်ကဒီအိတ်စီအိတ်စီရာခုနအေရာယူဘကတတ္တမိယူဘလို့ခေါ်တယ်အလိုမရှိရာအလိုမရှိသင်ဘူးလို့ဒီလိုပုံမှန်ဆိုအဲ့လိုအနေထွက်တယ်ဒါပေမဲ့ဒီနေရာမှာတတ္တိအနေကိုဟောတယ်တဲ့တတ္တိဆိုတာစွမ်းရည်ပေါ့စွမ်းနိုင်တယ်ဒီမှာဒါကြောင့်နိုင်လို့ပေးတာအလိုမရှိနိုင်ပေအလိုမရှိရာဒီလိုပုံမှန်ပေးနေကြအောင်အလိုမရှိနိုင်ပေလို့ဆရာတော်ကြီးကနိုင်ဆိုတဲ့အနေလေးပြန်ထားတယ်။ဘာလို့လဲပညာရှိပန်လို့ရှိရင်သာသမီကိုမွေးမြူတယ်ဆိုတာတရားပြတ်ဖို့အတွက်မကောင်းမှုနဲ့အလိုမရှိနိုင်ဘူး။ကောင်းမှုနဲ့တော့အလိုရှိနိုင်တာပေါ့အဲ့နိုင်ဆိုတဲ့အနယ်လေးကိုတတ္တိအနယ်လို့ခေါ်တယ်တဏ္ဏငှဟာငှဟာပြောကသိသိဥစ္စာပစ္စည်းကိုအဲ့တော့တဏ္ဏကနာတဏ္ဏဆိုတဲ့ပုံလေးကိုဘာသာပြန်တယ်ဥစ္စာပစ္စည်းကို
ดูเรียกอยู่ว่ามันลูกแกมบอกกูโกรธไปเลยไอ้ดอกกูหับยี่โอ้ชอบยี่จิวดูเรียกง่าง่าลูกโยกดอกดินสีดำเด็ดแต่ยังมันลูกแต่นะง่าง่าโยกดินสีโอ้ชอบยี่จิวน่าไอ้เสียเตียบใหญ่ยี่มีดูนายลูมีสีนายมีดอกน่าไอ้เสียก็น่าได้ไหมพระธรรมมีอยู่อันนี้ก็สุยงพี่ยาน่าจะมีน่าจะยังต่อได้ปีสี่สิบเช้านาคูอ๋อตัวจริงๆฉันน่ะที่อย่างชูได้ดอกบ่ไอ้တော့ပြည့်စုံအောင်သူอ่ะตั๋วเลยระทันใต้ပြည့်ตัวဘယ်လိုဖွဲ့စည်းထားတာလဲမျိုးတွေယွာတွေနှီးခုံးနေဒါတွေနဲ့စုယုံတော့ဖွဲ့စည်းထားတာအကြောင်းလို့ระทันမျိုးယွာနှီးခုံးစုယုံဖြစ်ရာပြည့်စည်းစိမ်ချမ်းသာကိုနာအိတ်စီတရားပြည့်ရေးမျောထွေးတိုင်းနိုင်ညိအလိုမရှိနိုင်ပေนะดานารัตถ์ออกไปไล่ได้นอกจากออกก็อธรรมเมนะเตียลั้นจองชั่วช่อเต็งซ้องทะเพียงไม่เตียทะเพียงโหนลลเนี่ยก็อธรรมเมนะไม่เตียทะเพียงหลู่บาตาเปลี่ยนน่ะเอ้อราวเตียลั้นจองชั่วช่อเต็งซ้องทะเพียงอัตโนมิมิอิตมิฏฐิปิสิปิเหลียนชวยันปอมยาปิสงจีวาจင်းโกตมิฏฐิอ่ะပြေဆုံးခြင်းကြည်ဝါခြင်းကိုဟောတယ်ပြေဆုံးကြည်ဝါတာဘာတွေပြေဆုံးတာလဲဘာတွေကြည်ဝါတာလဲဆိုတော့ပစ္စည်းတွေပြည့်လျံပြီးတော့အချွေအရာတွေပေါများတာကိုဆိုလိုတယ်ဒါကြောင့်သမိတ်တွေပစ္စည်းပြည့်လျံချွေရံပေါများပြေဆုံးကြည်ဝါခြင်းကိုနှာအိတ်စေထိန်းချုပ်စိတ်ကိုအလိုမရှိနိုင်ပေစိတ်ကိုထိန်းချုပ်ရမှာအဲ့တော့ကိုယ့်ရဲ့ပြည့်စုံမှုကိုမတရားသဖြင့်နဲ့မယူခြင်းတော့အောင်ကိုယ်စိတ်ကိုထိန်းချုပ်ထားရမယ်တရားသဖြင့်တော့လိုချင်ရမှာပေါ့ဘုန်းကြီးပဲဖြစ်ဖြစ်တရားသဖြင့်တော့လိုရတာပဲဖခင်လည်းပဲတရားသဖြင့်လိုရတာပဲအကုန်လုံးကတော့တရားသဖြင့်ကတော့မလိုချင်လို့မရဘူးမယူလို့မရဘူးအဲ့တော့မတရားသဖြင့်တော့မလုပ်ပါနဲ့အဲ့ဒါကိုပြောတာတော့ပညာရှိမှန်လို့ရှိရင်မတရားသဖြင့်တော့လို့မရှိနိုင်ဘူးတဲ့။သာတော့ဟောဒီမှာကြည့်သာလေးကိုတော့လို့ပြန်လိုက်တာ။သူကပင်ရင်ကတော့အဲ့ဒီပင်ရင်ကိုဂါရမှာကျတော့သာလို့လုံထတာ။အဲ့ဒါကြောင့်ပင်ရင်ကိုဖော်ပြီးတော့သူကအနက်ပေးတယ်။သာတော့တရားမဆောင်ထိန်းကြောင်းကိုကိုထိုးသောသဘောရှိသောပုဂ္ဂိုလ်သည်ဒါကြည့်ရတော့ချွတ်ချော်တင်းဆောင်ပြီးတော့မလုတဲ့ပုံကိုသူသူကဆိုလိုတာပေါ့အဲ့ဒါကြောင့်တရားမဆောင်ထင်းချောင်းကိုကိုထိုးတို့သဘောရှိတော့ပုံကိုဒီတော့ထိုးပုံကိုဒီပဲလိုရင်းလေးကထိုးပုံဆိုတာဘယ်လိုသဘောရှိတဲ့ပုံကိုလဲတရားသဖြင့်တရားမဆောင်မဲနဲ့ကိုကိုထင်းချောင်းတဲ့ပုံကိုအဲ့လိုပုံကိုမျိုးဒီဒီလောဝါကိုနှုတ်နှဝစင်ကြဲလှ၍ဒီလာရှိသူသည်ဒီလာဆိုတာကကိုရောနှုတ်ရောဆောင်းထင်းစင်ကြဲသူကိုဒီလာရှိသူလို့ခေါ်တာကိုစိတ်နဲ့မဆိုင်ဘူးဒါကြောင့်ကိုနှုတ်နှဝစင်ကြဲလှ၍ဒီလာရှိသူသည်တိယာမလွဲသေးချာဖြစ်လောက်ရာဤတိယာဖြစ်ရာဤပေါ့လောဒီလာရှိသူဖြစ်တယ်သာတော့ခုနကသာလေးပြန်လိုက်လာတယ်။သာတော့တရားမဆောင်ထိန်းကြောင်ကိုကိုထိုးသောသဘောရှိသောပုဂ္ဂိုလ်သည်ပညာအမှားအမှန်ဝေဖန်ပြုမှုဝေဖန်ပြုမှုပညာရှိသူသည်ဓမ္မီကောအကုသိုလ်စုမပြုမမူတရားကျင့်သူသည်တရားမလွဲသေးချာဖြစ်လောက်ရာ၏တကယ်တော့သုံးခုလုံးတစ်ခါတည်းစပ်ပေးလိုက်ရင်ရတာပါပဲ။ဒါမှမဟုတ်သီလရှိသူသီလဝါကိုဆရာတော်ရက်တစ်ချက်ပေးတာ။နောက်ကသာတော်ပညာဝါနဲ့ဓမ္မီကောကိုပေါင်းပြီးတော့ပေးတာ။ဒါကြတော့ဟိုမမှားဘူးဆိုရင်ကိုယ်အတွေးနဲ့ကိုပေါ့။အဲ့တော့ဘုံဘုံအတွေးကြတော့ဓမ္မီကောကလိုရင်းလို့အဲ့လိုထင်လိုက်တာ။သောထိုသူသည်ဓမ္မီကောတရားရှိသူသည်တိရာဖြစ်ရည်။တရားရှိဆိုတာဘယ်လိုလူမျိုးကိုတရားရှိတာလဲလို့ပြောရင်
ดีละว่าปัญญาว่าบ่ดีละสิดูปัญญาสิดูดาเตียสิดูไอ้รอดีคาราบ่เยอโลยาตัวอธิเบดีอ่ะดอลิชีเรณอดาหิดูโกอด้วยจองปัญญาสิဆိုရင်ปานิโดนามาไล่ทาเรปัญญาสิหมายเองเนี่ยโกอด้วยจองเนาะไม่ก้าวมุไม่หลุดตุรบะอด้วยจองเนี่ยไม่ก้าวมุไม่หลุดไอ้นี่ไม่ก้าวมุเนี่ยตาตะมี้โกอโลไม่ရှိဘူးปิสิဥษาสีโตไกနိုင်ငံชันตาโกอโลไม่ရှိဘူးတခါโกပြည့်စုံမှုကိုမတရားသဖြင့်အလိုမရှိဘူးပညာရှိအဲ့လိုပုံကူမျိုးဟာတရားရှိသူဖြစ်တယ်ဓမ္မီကောတရားရှိသူတော့ဘာပြောတာလဲသီလရှိသူနဲ့ပညာရှိသူကိုပြောတာဒါတသီလောဟာပညာဟာဓမ္မီကောပြီးရအဲ့တော့ခါရာကနည်းနည်းလေးတော့ခက်တယ်ဒါအထေကရာမဖွင့်ဘူးဆိုဘုံတော့နားမလည်နိုင်ဘူးဘာလို့လဲသူ့အတိုင်းလေးတင်ဆိုရင်နတ်အတ္တရဲ့သူတို့ဘာအတွက်ကြောင့်မလောက်လေးပဲရှိနေမိမိအတွက်ကြောင့်မအတ္တရဲ့သူနာပရတ္တရဲ့သူသူတော်ဘာအတွက်ကြောင့်မဒီလောက်လေးပဲရှိအဲ့ဒါအထက်ကရာမပွင့်ဘူးဆိုရင်ဘယ်လုံးမှမပြည့်စုံတာဒါကြောင့်သူ့ကိုထည့်ပြီးတော့ပြန်ရတယ်ဒါပြန်ပုံလေးထည့်ပုံလေးကတ္တာလည်းမပါဘူးကရိယာလည်းမပါဘူးကံလည်းမပါဘူးနာအတ္တရဲ့သူနာပရဟိတုကမပါလို့ပန္နီတော်နာမလို့ကတ္တာထည့်တယ်ပါပန်လို့ကံပုတ်ဒုတိယနဲ့ထည့်တယ်ကရောတိလို့လိုရင်းကရိယာပုတ်ထည့်တယ်အဲဒီကရောတိကိုကြည့်ပြီးတော့ပန္နီတော်လို့ပထမဝိဘကတ္တာထည့်ရတယ်ပါပန်လို့ဒုတိယဝိဘကံပုတ်ထည့်ရတယ်လိုရင်းကရောတိပဲနောက်ကနာဗုဒ္ဓမိတ်ဆွေကြတော့ကတ္တာမပါဘူးကတ္တာထည့်ဖို့ပန္နီတော်နာမအဲကြတော့ဒီသာထည့်မနေတော့ဘူးပေါ့အနဲ့ပြန်တဲ့အခါရှေ့ရနေရတခါလဲထည့်ထားတယ်နောက်တကသူကပညာရှိသာသမီကိုအလိုမရှိဘူးလို့ပြောတာဟာပါပကံမေနာမကောင်းမှုဖြင့်အလိုမရှိတာကိုပြောတာဒါကြောင့်ပါပကံမေနာလို့အဲ့လိုအထက်ပြောမှအထိပဲပြည့်စုံတယ်တော့ဘုံဘုံလို့ဆိုရင်ပါပကံမေနာမထည့်တော့အတ္တမေနာပဲထည့်မယ်နောက်ကနောက်ပုံမှာပါအတ္တမေနာမတရားသဖြင့်သာသမီကိုအလိုမရှိဘူးမတရားသဖြင့်ပစ္စည်းကိုအလိုမရှိဘူးမတရားသဖြင့်စီရင်ချမ်းသာတိုင်းပြည်စီစဉ်ချမ်းသာအလို့မရှိဘူးအဲအာတမီနာလေးထည့်ရနိုင်လို့ဘာလို့ပါပါကံမီနာလို့ထည့်ရလဲဆိုတော့အထက်ကရာအဲ့လိုထည့်တာတိုင်းတော့အဘိဗေလေးအဲ့လိုဖတ်ကြည့်လိုက်ရင်သိပါတယ်အဲ့ဒါကိုပို့ပြီးတော့ရှင်းအောင်မြန်မာပြန်လေးကိုကြည့်ပါခုနကတော့အနဲ့ပြန်တွေကဒီကားလေးကျတော့ဟိုဘုံကြီးသုံးနေနဲ့သုံးတော့ပေးပြီးတော့နားမလဲတာမျိုးရှိတတ်တယ်။အဲ့ဒါကိုစကပြေနဲ့ပြန်လိုက်တယ်ပေါ့။မြန်မာပြန်။ပညာရှိမြည်သည်။ကိုရေးကိုတာအတွက်ဖြစ်စေ။ဩကနာတော့မိမိအတွက်ကြောင့်တော့ကြည့်။ကိုရေးကိုတာအတွက်ဖြစ်စေ။သူများအတွက်ဖြစ်စေ။ဩဒါကနာပရဒဟိတုပေါ့။ပရဒဟိတု။အများအတွက်ဖြစ်စေ။သူများအတွက်ဖြစ်စေ။မကောင်းမှုကိုမပြုဘဲဒါကပါပန်နာကရောတိဒါလေးကိုထည့်ပြန်တာပေါ့။ယုံညံသောအလုံးမျိုးဖြင့်ဒါခုနကပါပကံမီနာတာဟုထဲ့တာတည်းဟာယုံညံသောအလုံးမျိုးဖြင့်သမီးသားနဲ့ဩဒီမှာကျတော့သမီးဝါပါတာကြည့်သမီးသားနဲ့စီဝါဥစ္စာတိုင်ကားပြီးရွာကိုအလိုမရှိနိုင်ဘူးအဲ့တော့လိုရင်းလေးကယုံညံသောအလုံးမျိုးဖြင့်ဒီဟာလေးထဲ့တာဟုတ်ကြည့်အဲ့ဒါသူမပါလို့ရှိရင်အဘိဓေယမပြည့်စုံဘူးကောင်းမြတ်တဲ့အလုပ်မျိုးဖြစ်ဆိုရင်တော့သမီးသားစီဝါဥစ္စာတိုင်ကားပြီပါလို့ရှိနိုင်တာပေါ့အဲမကောင်းတဲ့ယုံညံ့တဲ့အလုပ်မျိုးဖြစ်တော့လို့မရှိနိုင်ဘူးဒါပြောတာဒါကြောင့်ယုံညံ့တော့အလုပ်မျိုးဖြစ်ဒါလေးဖြစ်ရတယ်ဒါနောက်တစ်ခါတရားချွတ်ချော်သဖြင့်မိမိကြည်ဝါခြင်းကိုလို့မရှိနိုင်တရားကြတော့ဒိသံပါတယ်ခန္ဓာသမိဒိမတ်တော့အဒံမေနာရှိရပါတယ်နာဣစေယအာဒံမေနသမိဋ္ဌိမတ္တနောအဲ့တော့သမိဋ္ဌိကိုသမိဋ္ဌိန်ကိုပြန်တော့ကြည့်မိမိကြည်ဝါခြင်းကိုကြည်ဝါချမ်းသာတာကိုသမိဋ္ဌိလို့ပြောတာ
ทบกุมโยดีถ้าด่าอุบยานิดาทบกุมโยดีดีลาชีดูดีลวะเป็นยาชีดูเป็นยัวเป็นยาเช่นดูทำมีก็อารมณ์เปล่าละเชียร์อีดีอาก็ไอ้รู้มีอะไรเนี่ยสูรเดวิอาเช่นนะบุว่าบาลีรินเนี่ยยันดาราคาริจารอตูตระเนลุขอเลยตระเนบองพยานรอพงศ์ยิ่งโดนเนี่ยพงศ์ยิ่งเลยส่วนนั้นหาเลยว่าเลยลูเรจารอเนี่ยเลยเซย์นี่ลูเซย์ละภาษาอีสกุลนี้น้าเลวุ่นชิดเลยเอ้ยจ๊อมีอาบยานี่เนี่ยโดดจีบโอ้ยนี่การอะไรเล็กๆเลยมีอาบยานี่เนี่ยไปน้ำเลยโดดจีบราชวงศ์ได้ไปเปลี่ยนตัวมาการนี้เราดินเนี่ยด้วยเปลี่ยนตัวมีอัตตาเหตุสุรบุกับปฐมาวิวัชเดชตัวเราเอริปรมาภูจาวนุพยานเนี่ยถ้าเรียนเนี่ยมาถ้าเกี่ยมีการนี้ส่วนปรมาภูดีดูโมกูรุพยานဒီမှာကျတော့ကြောင်းလို့ပြန်ပရတ္တာတော့သူကစတ္တိရတော့ဤလိုပဲရိုးရပဲသူတော့ကဤဟေတုအကြောင်းကြောင်းအဲ့ဒီဟေတုကလည်းပဲပထမဝိပပရမဟုကြောင်းလို့ပြန်တယ်သူဇာန်ကနေအဲ့ဒါလေးတွေကျတော့ဒီသာမှတ်ယူရတယ်ဂျာနေရတော့မထူဘုဒ္ဓံအိစေဘုဒ္ဓံဒုတိယဝိပကံပုတ်မလို့ဒုတိယကိုလိုပေးတယ်တဏံကိုလိုပေးတယ်ရတ္ထံကိုလိုပေးတယ်သမိတ်တိန်ကိုလိုပေးတယ်အဲ့ဒီကိုလိုပေးတာတွေကဒုတိယဝိပတယ်ဒါကြောင့်အံလေးတွေပါလာကြည့်ပုဒ္ဒံတဏံရတ္ထံသမိတ်တိန်ဗာပိသလည်းဖတ်ရတယ်သမိတ်တိန်သေသိတင်လေးပါတယ်ဤလေးနဲ့သေသိတင်လေးကအိမ်လို့ဒီလိုထွက်တော်တာဒါကြောင့်သမိတ်တိန်သေသိတင်လေးအတွက်ဒုတိယဝိပတ်ဒီပေါ့ဒုတိယဝိပတ်ကများသောအားဖြင့်သိတာတယ်ပုဒ္ဒံတဏံရတ္ထံသမိတ်တိန်သေသိတင်လေးတွေပါတယ်now อรหมินะจรตัตติยาวิบัติตัวผ่นโลภาตาปยานะตะผ่นโลภาตาปยานะมติยาตะผ่นตัวเตียาลั่นจองเต็งซ่องตะผ่น now ตะจารอตัวปฐมาวิบัติဖြစ်တယ်ဒါကြောင့်ตีโลปยานะตูตีโทโตတော့ปกโกตีตีโลวาปัญญาวาธรรมิโกဒီ3หมวดก็เลยเวตีเวปฐมาวิบัติดิจุตียาဖြစ်อ่ะอีด้วยจารอกัตตาหอกิริยาบุคคลเค้าเนี่ยตูติยาဖြစ်လို့ပဲရှေ့ရတော့လို့ဖြစ်နေတာติยาကလိုရင်กิริยาบุกิริยาကตัตตาဟောဖြစ်လို့သူရဲ့กัตตาปฐมาเนี่ยลาတယ်ตอดีโลวาปัญญาวาธรรมิโกဒီอ่ะဖြစ်တယ်เอตอကိုกาฬမှုလို့ตะလို့လုပ်တာဘာလို့ตอလို့လာရင်အတန်းနည်းနည်းရှည်သွားတယ်ตอဆိုတော့ဒီလိုကြီးသိမ့်မလှဘူးဟောตะดีโลวาอ่าโลดเนี่ยคาราเล่ล่าตัวเราอตันตาเลยโขเลยอตันก็อาชีไปเลยไม่กองหมู่อโตอีเลยไม่กองหมู่ตัวอโตอาชีหญ่าพี่รอตัวอ่ะแต่อย่างโลดตอโลดอาเลโหย่าเนเนี่ยตาโลดโลเมียนๆเลยอตันเลยโตตองลงน่ะบ่แต่แม้กูอ่ะอเนเปลี่ยนเนี่ยก็ตุเป็นปู่ตันเปลี่ยนอ่ะแต่อย่างคนน่ะตัวตอโลดโลดนี่พอทุบน่ะแกไอ้โลအဲ့ဒီဟောရင်လေးတွေဝိပတ်လေးတွေကိုသတိထားပြီးတော့သွားပါအဲ့လိုသွားရလို့ရှိရင်နောက်ကျတော့ပါဠိကိုဖတ်လိုက်တာနဲ့သူကသဘောပေါက်သွားတယ်ကိုယ်ပမာစာလို့ဖြစ်သွားလိမ့်မယ်ခဲအဲ့လောက်နဲ့တော့ကြောင်းဆိုခဏတော့ဟိုသူ့ရဲ့အကြောင်းအရာနဲ့အစားဆုံးစပြောလိုက်ပြီတမိကအဲ့အားလုံးပြည့်စုံပါပြီအဲ့ဒါဆိုရင်ခဲဘုရားသာသနာဟုတ်တာတာတာစီရံစီရံတိတ်တူဟုတ်တာတာတာစီရံစီရံတိတ်တူဟုတ်တာတာတာစီရံတိတ်တူတာတူတာတူတာတူအေးမဲလို့ရပြီမဲလို့တော့တော့များများတင်ပါသေးလားမသိဘူးပါပါအေးကျေးဇူးပါရှင်မဲလို့ရပြီမောင်ပြာဟိုဒီနေ့မေးထားတဲ့ဥစ္စာလေဟိုတဒါရေးရဆိုလို့ရှင်သူခေနာကိုဟိုစက်ထီပြောင်းလို့ရလားဖေမဟောကတာဆိုရင်ရတယ်ရတယ်ရတယ်သူခတ်တာသူခတ်တာအဲသူခတ်ပြီ
ยันดาบีดูข้าวใช่ตาอีแบบยองเลยมั้งเข้ามาดูข้าตาดูข้าตาจ้องลูกยาเลยดูข้าหน้าอเมียกันสูดูข้าหน้าอยากเห็นหมดเลยดูข้าหน้าจ้องลูกยาเลยเข้ามาเปล่าเราดีเนี่ยโอ้อัตโนนามาดิอะไรโอ้แต่เสียใจยามาลาบิแต่ปุ๊บแฟนที่ต้อนนามาเปล่าเปล่าเนี่ยเนี่ยเวลาเราจองซาเด็กอะไรใจเด็กปานีโดะเด็กพวกนามาเด็กพวกนามาเด็กพวกนามากันนิบะบุกสุดอ่ะตัวนิบะดูได้หนีเลยดูโหไม่ยอมตัวนามาเต็มอ่ะปานีโดะปานีโดะปัญญาชีดีลูกแบบเบี้ยนามาลีบาลีโดะมีดีสุดเลยมีสุดอะไรบาลาเต็มอ่ะเพราะเราเนี่ยคุยยามไม่เยอะไม่เอาเด็กโอ้ยช้าเยอะเต็มอ่ะเราจะคุยอะไรว่าตามานะพานะตุเลมดีวิโอเซนาลูมิอาเนาะพ่อพ่อไม่เออตามานะก็เออตามานะก็ตัวโอ้ตันดามานะตามานะดีตันดาบุญเอามามานะเป็นสิเด็ดทาร่าตาส่วนยังผิดเลยมานะตัวผิดนี่ส่วนโอ้ ing เองเลยมา ing เนี่ยเลยครับทุกใช่ไหมใช่ไหมแต่ดีอะไรแต่ดอเนี่ยตัวดูแต่ดาแต่ดอมาหน้าส่วนตามาโนแต่รู้ใช่ไหมใช่ไหมแต่ดามีบาร์เลยตามาใช่ไหมยามีพี่อาเจสุติมาเลยพี่อาก็มีอะไรก็เลยคงเลยซีเซ่บีดอคนน่ะอัตตาเหตุเหตุดีเนทุราเนี่ยปรมาโหจ้องลงไปราดิทุเรอะไรนี่ลงมาทาเกมาเต็มมาพี่อ่ะกายต่อได้เจซุเต็มมาพี่อ่ะขอบคุณจ้ะมาเจซุเต็มมาเลยพี่อ่ะสาธุสาธุสาธุครับพี่อ่ะขอบคุณมากครับพี่นอรบาด้วยจ้ะมาเต็มมาชาลีไป